ܕܐ ܝܘܡܐ ܝܥܢܝ ܫܡܥܝܬܘܢ ܓܘ ܡܘܬܒܐ ܕܗܡܙܡܬܐ ܩܕ ܓܘ ܡܬܚܐ ܕܐܢܝ ܝܪ̈ܚܐ ܕܥܒܪ ܡܘܕܝ ܩܘܡܝܬ̈ܐ ܩܘܡ ܝܢܐ، ܡܘܕܝ ܦܠܛ̈ܐ ܗܘܝܢܐ، ܡܘܕܝ ܬܦܩܝܬ̈ܐ ܘܗܡܙܡܝܬ̈ܐ ܗܘܝܢܐ. ܡܢ ܩܕܡ ܩܕ ܡܝܩܪ̈ܢܐ ܟܘܕܝܢ ܐܢܐ ܒܛܠܒܢ ܡܝܩܪܐ ܣܬܢܠܝ ܣܝܡܘܢܣ ܬܓܒܪܢܐ ܕܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ، ܪܒܐ ܒܚܠܛܐ ܘܡܚܠܛܐ. ܚܕܟܐ ܩܕ ܗܡܙܡܬܐ ܡܘܪܝ ܚܠܝ ܚܕܟܐ ܚܠܛܐ. ܐܝܟ ܫܒܝܠܐ ܝܕܥܝܐ ܩܕ ܐܚܢܢ ܚܘܪܙܐ ܟܐ ܗܘܝ ܠܗ، ܛܠܒܚ ܡܢ ܡܩܠܣܐ ܟܗܢܐ ܡܘܚܒܐ ܩܫܝܫܐ ܓܝܘܪܓܝܣ ܥܙܝܙܝܢ، ܒܨܠܘܬܐ ܕܓܢܗ ܘܟܬܒ ܕܪܝ ܠܗ ܐܗܐ ܚܘܪܙܐ. ܡܢ ܒܬܪ ܕܐܗܐ ܐܚܢܢ ܗܡܙܡܝܬ̈ܐ ܫܪܚ، ܡܢ ܒܬܪ ܕܐܗܐ ܙܐ ܒܬ ܫܡܥܝܬܘܢ ܗܡܙܡܝܬ̈ܐ ܕܡܝܩܪܐ ܣܬܢܠܝ ܣܝܡܘܢܣ، ܐܝܟ ܬܓܒܪܢܐ ܕܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ. ܚܠܛܐ ܕܚܡܐ ܕܪܙܝܘ ܦܝܫܐ ܕܦܝܪܐ ܣܓܕܢܘ، ܫܝܠܐ ܝܐ ܡܪܝ ܗܡܫܐ ܣܙܓܪܘܬܐ ܕܚܘܒܐ ܕܠܐ ܥܒܪܐ ܠܐ ܒܛܠܐ ܡܢ ܓܘܢ، ܟܠ ܙܒܢܐ ܕܒܝܗ ܒܟܠܝܐ ܝܠܗ ܐܗܐ ܥܠܡܐ، ܡܫܝܚܐ ܗܝܒܝܐ ܕܟܝܢܐ، ܐܕܝܐ ܘܟܠ ܙܒܢܐ ܘܠܥܠܡ ܥܠܡܝܢ، ܐܡܝܢ. ܐܠܗܐ ܒܪܟ ܠܘܟܘܢ، ܗܘܝܬܘܢ ܒܣܝܡ̈ܐ. ܐܢܐ ܙܐ ܡܩܪܘܒܢ ܫܠܡܝ ܘܚܘܒܝ ܘܐܝܩܪܝ ܩܐ ܟܠ ܒܢܝ̈ ܐܘܡܬܝ ܡܘܚܒ̈ܐ. ܒܛܥܢܢ ܡܢܬܐ ܩܕ ܒܦܩܕܬܐ ܕܝܘܟܘܢ ܘܐܬܝܬܘܟܘܢ ܠܐܟܐ ܘܫܪܫܬܘܟܘܢ ܓܘ ܕܐܗܐ ܓܡܥܝܬܐ، ܗܘܝܬܘܢ ܥܠܬܐ ܕܚܕܘܬܐ ܕܡܫܬܐܠܢ̈ܐ ܕܦܠܚ̈ܐ ܕܐܘܡܬܘܟܘܢ. ܗܘܝܬܘܢ ܒܣܝܡ̈ܐ ܘܒܛܥܢܢ ܡܢܬܐ ܡܢܘܟܘܢ، ܘܒܛܥܢܢ ܡܢܬܐ ܡܢ ܡܝܩܪܐ ܝܘܢܬܢ ܩܕ ܦܘܩܕܐ ܠܗ ܕܐܬܝܐ ܠܐܟܐ. ܘܗܪ ܗܕܟ ܒܛܥܢܢ ܡܢܬܐ ܡܢ ܩܫܝܫܐ ܐܝܠܘܫ ܩܕ ܗܡܫܐ ܗܘܐ ܠܗ ܗܝܪܢܢ ܘܫܪܟܢܐ ܓܘ ܚܘܪܙܐ. ܕܐܟܝ ܦܘܩܕ ܠܗ ܡܝܩܪܐ ܢܝܢܘܣ ܚܠܦ ܬܓܒܪܢܐ ܕܡܘܬܒܐ، ܐܚܢܢ ܐܕܝܘܡ ܥܡ ܡܝܩܪܐ ܝܘܢܬܢ ܚܕ ܟܡܐ ܓܡܥܝܬ̈ܐ ܗܘܐ ܠܢ ܡܢ ܡܫܬܐܠܢ̈ܐ ܕܡܕܝܢܬܢ. ܐܝ ܩܕܡܝܬܐ ܚܫ ܠܢ ܟܣ ܕܟܬܘܪ ܫܪܝܦ ܢܓܕ، ܦܪܡܢܕܪ ܕܐܘܪܡܝ، ܒܚܕܘܬܐ ܘܚܘܒܐ ܩܘܒܠܚ ܠܗ، ܗܘ ܒܣܝܡܐ، ܗܡܫܐ ܕܐ ܒܚܘܒܐ ܟܐ ܩܒܠ ܠܢ. ܐܝܢܐ ܐܝܬ ܡܢܕܝ ܗܪ ܕܐܟܝ ܦܘܩܕ ܠܗ ܡܝܩܪܐ ܢܝܢܘܣ، ܗܘ ܐܝܩܪܐ ܩܕ ܩܐ ܝܘܡܐ ܕܝܢ ܘܗܪ ܗܕܟ ܡܠܬ ܕܝܢ ܡܬܘܝܘܢܐ، ܐܝܬ ܡܢܕܝ ܠܐ ܡܨܚ ܐܗܐ ܡܝܚ ܠܗ ܠܫܢܐ. ܪܒܐ ܪܙܝ ܝܢܐ ܡܢܢ، ܪܒܐ ܨܦܝܝ ܘܒܚܘܒܐ ܩܒܘܠܢ ܝܢܐ، ܘܓܪܘܒܢܐ ܗܝܪܢܢ ܗܘܝ ܘܣܢܕܢܢ ܗܘܝ. ܐܝܢܐ ܐܚܢܢ ܟܢܝܘܬܐ ܚܦܨ ܠܗ ܩܕ ܒܠܐܚܪܐ شرایط، ܟܢܝܘܬܐ ܕܐܬܪܐ ܚܦܨ ܠܗ ܩܕ ܗܘ ܡܢܕܝ ܕܡܝܕܐ ܦܠܛ ܟܐ ܡܨܝ ܩܐ ܕܝܢ ܥܒܕܝ، ܡܢ ܕܐܘܢ ܙܘܕܐ ܠܐ ܡܚܫܐ. ܬܪܝ، ܬܡܐ ܚܕܟܡܐ ܡܢܕܝܢ̈ܐ ܡܬܪܘܝ ܠܗܘܢ ܗܘܡܙܡܐ ܠܢ. ܚܕܟܡܐ ܟܬܪܢܐ ܩܕ ܐܠܗ ܚܕ ܦܘܠܚܢܐ ܝܪܝܟܐ ܒܝܗ ܝܠܗ، ܚܕ ܐܢܝ ܒܝܬ ܩܒܪ̈ܘܬܐ ܕܓܘܠܦܐ ܫܡ، ܩܕ ܐܠܗ ܦܘܠܚܢܚ، ܒܠܟܐ ܕܡܨܚ ܐܢܝ ܚܕ ܪܝܙܐ ܒܪܚ ܓܘܗ. ܝܥܢܝ ܡܡܛܝܚ ܠܗ ܚܕ ܕܘܟܐ ܩܕ ܐܝܬ ܡܢܕܝ ܓܘ ܫܢܐ ܕܚܕ ܡܠܬ. ܐܚܬܘܢ ܓܢܘܟܘܢ ܒܝܕܥܝܐ ܝܬܘܢ ܕܐܢܝ ܡܬܘܬ̈ܐ ܚܕܟܡܐ ܒܝܬ ܩܒܪ̈ܘܬܐ ܐܝܬܠܢ، ܘܠܝܬ ܠܗܘܢ ܗܕܟܐ ܚܕ ܪܝܙܐ، ܚܕ ܫܘܦܪܐ، ܚܕ ܠܘܚܡܐ، ܩܕ ܐܝܬ ܡܢܕܝ ܕܗܘܝ ܠܗܘܢ ܐܠܗ ܐܢܫܐ ܚܕ ܣܢܕ ܬܢܐ. ܐܚܢܢ ܐܝܬܠܢ ܒܝܬ ܩܒܪ̈ܘܬܐ ܗܕܟܐ، ܗܕܟܐ، ܗܕܟܐ. ܘܓܪܘܒܚ ܩܕ ܐܕܝܘܡ ܝܘܡܐ ܟܘܢ ܓܘܠܦܐ ܫܡ ܗܘܝܬܐ ܝܠܗ ܚܕ ܕܘܟܐ ܩܕ ܐܚܢܢ ܟܠܗ ܡܘܬܢܐ ܢܒܘܠܚ ܬܡܐ تقريبا، ܦܘܠܚܢܚ ܐܠܗ ܩܕ ܚܕ ܪܝܙܐ ܒܪܚ ܬܡܐ، ܚܕ ܠܘܚܡܐ ܗܘܝ، ܚܕ ܫܘܦܪܐ ܗܘܝ، ܩܕ ܡܨܚ ܡܢܗ ܚܕ ܝܘܬܪܢܐ ܨܦܝܝ ܫܩܠܚ. ܩܐ ܒܘܬ ܕܐܗܐ ܐܚܢܢ ܩܕܡܬܐ ܟܠܗ ܡܢ ܡܝܩܪܐ ܝܘܢܬܢ ܛܠܝܒܚ ܗܘܐ ܐܝܟ ܡܘܬܒܐ ܩܕ ܗܝܪ ܗܘܐ ܠܢ ܩܕ ܐܘܪܚܐ ܕܒܝܬ ܩܒܪ̈ܘܬܐ ܐܣܦܠܛ ܥܒܕܝ ܗܘܐ. ܗܘ ܒܣܝܡܐ ܡܝܩܪܐ ܝܘܢܬܢ ܟܬܒܐ ܟܬܒ ܠܗ ܡܢ وزارت، ܛܠܒ ܠܗܘܢ وزیر تصویب ܥܒܝܕܐ ܠܗ 60 ܡܠܝܘܢ̈ܐ ܕܐ ܒܘܕܓܐ ܡܘܬܝ ܠܗܘܢ ܩܬܗ، ܩܕ ܐܢܝ ܐܙܠܝ ܗܘܘ ܐܣܦܠܛ ܗܘܝ ܗܘܐ. ܥܠܬܐ ܕܦܫܡܬܐ ܐܢܝ ܗܠ ܐܕܝܘܡ ܠܐ ܝܘܚ ܒܘܫ ܠܗ، موافق ܠܐ ܝܘܚ ܒܝܗ ܩܕ ܐܗܐ ܡܢܕܝ ܢܒܠܚ ܠܗ ܠܩܕܡܐ. ܒܥܠܠ̈ܐ ܦܪ̈ܝܫܐ ܦܪ̈ܝܫܐ، ܡܗܢ̈ܐ ܕܝܢܐ ܕܒܝܩܐ، ܘܝܐ بودجة تخصيص ܠܐ ܝܠܗ ܗܘܝܬܐ، ܐܗܐ بودجة ܕܐܝܬ ܠܗ تخصيص ܠܐ ܝܠܗ، ܐܗܐ بودجة ܕܐܝܬ ܠܗ مثلا ܡܢ منابع ملي ܝܠܗ، ܓܪܓ تخصيص ܡܨܚ ܩܕ ܐܚܢܢ ܡܨܚ ܝܗܒܚ ܠܗ ܦܝܡܢ، ܚܕ ܝܘܡܐ ܩܐ ܦܝܡܢ ܝܗܒܐ ܠܗܘܢ، ܚܕ ܝܘܡܐ ܫܩܝܠܐ ܠܗܘܢ، ܠܐ ܗܘܝ ܠܗ. ܐܢܝ ܬܪܝ ܫܢ̈ܐ ܐܚܢܢ ܐܠܗ ܦܘܠܚܢܐ ܝܘܚ، ܘܐܕܝܘܡ ܐܗܐ ܡܢܕܝ ܡܢ فرماندار ܛܠܒ ܠܢ ܩܕ خواهش ܥܒܕ ܠܢ ܩܕ ܐܗܐ مسألة ܒܓܠܕܘܬܐ ܨܦܝ ܠܗ ܩܐ ܕܝܢ، ܐܗܐ ܒܣܝܡܐ ܙܝܓܐ ܡܚܝ ܠܗ ܘܩܘܠܐ ܫܩܝܠ ܠܗ ܩܕ حتما ܡܢ ܒܬܪ ܥܐܕܐ ܐܗܐ ܫܘܠܐ ܗܘܝ. ܘܗܪ ܗܕܟܐ ܩܐ ܕܐܗܐ ܫܘܠܐ ܐܚܢܢ ܚܕܟܡܐ ܦܘܠܚܢ̈ܐ ܕܥܒܝܕܚ، ܚܕܟܡܐ ܟܬܒ̈ܐ ܟܬܝܒܚ ܩܕ ܗܝ ܕܘܟܐ حصارکشی ܗܘܝܐ، ܝܥܢܝ ܗܝ ܕܘܟܐ مرمت ܗܘܝܐ، ترمیم ܗܘܝܐ ܘܩܘܢܝܐ ܦܝܫܐ ܡܚܝܬܐ ܓܘܗ ܘܗܘܝ ܠܢ ܢܛܘܪܐ ܬܡܐ ܘܡܪܝܙܚ ܡܘܕܚ ܠܗܘܢ ܚܕܟܡܐ ܒܝܬ ܩܒܪ̈ܘܬܐ ܩܕ ܕܡܙܓ ܓܘ ܫܐܢܐ ܕܡܠܬ ܕܝܢ ܗܘܝ. ܡܢ ܒܬܪ ܗܕܐ ܚܫ ܠܢ ܟܣ تیمسار شرفی، فرمانده نیروی انتظامی استان آذربایجان غربی ܝܠܗ. خب، ܐܝܟ ܕܒܝܕܥܝܐ ܝܬܘܢ ܐܚܢܢ بالاخره ܥܠ ܕܐܢܝ ܐܚܢܢ ܪܒܐ ܣܢܝܩܐ، ܥܠ ܗܝܪ̈ܝܬܐ ܕܐܢܝ. ܐܚܢܢ ܐܕܝܘܡ ܓܘ ܡܪܙ ܣܪܓܝܣ ܥܕܢܐ ܕܚܕ ܕܐܢܐ ܚܘܪܙܐ ܒܬ ܒܩܚ، ܗܝ ܡܬܐ ܒܐܬܝܐ ܝܘܚ ܬܡܐ ܩܕܡܝܬܐ ܒܬ ܒܩܘ ܘܠܐ ܝܘܚ ܒܫܒܩܐ ܡܫܠܡܢ̈ܐ ܥܒܪܝ، ܝܣܩܝ ܥܠ ܡܫܝܢܐ ܡܛܘܪܐ، ܓܢܗ ܡܛܘܪܐ ܝܘܚ، ܣܢܝܩܐ ܝܘܚ ܩܕ نیروی انتظامی ܡܢܢ ܡܘܕܢܝ حمایت ܥܒܕ. ܘܠܙܡ ܝܠܗ ܡܢ ܕܐܢܝ ܐܚܢܢ ܗܘܝ ܠܢ ܚܕ ܐܢܐ. ܕܡܓܕ ܐܢܝ ܐܗܐ ܦܪܨܘܦܐ ܕܐ ܪܒܐ ܒܚܘܒܐ ܩܘܒܠܚ. ܪܒܐ ܒܚܘܒܐ ܩܘܒܠܚ ܠܗ، ܓܢܗ ܒܢܝ̈ ܐܘܪܡܝ ܝܠܗ، ܐܝܟ ܚܙܝܬܢ، ܐܝܟ ܡܘܚܙܝܐ ܠܗ ܓܢܗ ܪܒܐ ܨܦܝܝ ܐܢܫܐ ܘܗܝܪܢܐ ܐܢܫܐ ܘܣܢܕܢܐ ܐܢܫܐ ܕܗܘܐ ܩܬܢ. ܒܚܝܠܐ ܕܐܠܗܐ ܗܪ ܗܕܟܐ ܒܬ ܗܘܝܐ ܝܥܢܝ، ܓܢܗ ܐܡܝܪܗ ܟܠ ܫܘܠܐ ܕܗܘܝ ܠܘܟܘܢ، ܕܘܙ ܐܬܝܬܘܢ ܟܣ ܓܢܝ، ܐܢܐ ܩܐ ܕܝܘܟܘܢ ܐܢ ܫܘܠܢܘܟܘܢ، ܟܠ ܟܬܪܐ ܕܗܘܝ ܠܘܟܘܢ ܫܪܢ ܩܬܘܟܘܢ. ܡܢ ܬܡܐ، ܡܢ ܒܬܪ ܗܕܐ ܚܕ ܬܦܩܬܐ ܗܘܝܐ ܠܢ ܒشهردار ܕܐܘܪܡܝ. ܠܐܟܐ ܠܙܡ ܝܠܗ ܐܢܐ ܚܕ ܓܘܪܝܙ ܡܚܝܢ ܥܠ ܐܢܐ. ܐܚܢܢ حدود ܬܪܝ ܫܢ̈ܐ ܡܢ ܩܕܡ ܥܕܢܐ ܕܡܝܩܪܐ ܠܝܒܝ ܩܕ ܝܗܘܐ ܬܓܒܪܢܐ، ܚܕ ܐܪܥܐ ܐܝܬܠܢ ܓܘ ܐܝܣܪ، ܐܝܐ ܐܪܥܐ قراردادی ܝܠܗ، ܝܥܢܝ زمین‌شهری ܒܗܝܪܬܐ ܕܡܝܩܪܐ ܝܘܢܬܢ، ܒܛܠܒܬܐ ܕܡܝܩܪܐ ܝܘܢܬܢ، ܝܗܒܠܬܐ ܝܠܗ ܩܐ ܡܠܬܢ، ܩܐ ܒܢܝ̈ ܐܘܡܬܢ، ܩܕ ܒܚܝܐ ܝܢܐ ܓܘ ܐܘܪܡܝ، ܐܝܢܐ ܐܗܐ قراردادی ܝܠܗ، ܐܚܢܢ ܙܘܙ̈ܐ ܝܗܒܚ ܫܩܝܠܐ ܝܘܚ، ܐܝܢܐ قراردادی ܝܠܗ، ܐܚܢܢ ܓܪܓ ܓܘ ܕܐܗܐ ܐܪܥܐ ܚܕ ساخت و ساز ܥܒܕܚ، ܦܪܘܢܐ ܫܩܠܚ ܠܗ، ܘپایانکار ܫܩܠܚ ܠܗ ܩܕ ܐܝܐ ܐܪܥܐ، ܐܝ قرارداد ܐܬܝܐ ܗܘܝܐ ܒܫܡܐ ܕܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ، ܗܘܝܐ ܒܫܡܐ ܕܡܠܬܢ. ܥܕܢܐ ܕܡܝܩܪܐ ܠܝܒܝ ܗܘ ܒܣܝܡܐ، ܥܕܢܬܐ ܪܒܐ ܙܚܡܬ ܓܪܫ ܠܗ ܘܡܢ ܚܕܟܡܐ ܐܪܕܚ ܘمهندس ܩܕ ܐܝܬ ܗܘܐ ܠܢ ܠܐܟܐ ܘܬܗܪܢ ܗܝܪܬܐ ܫܩܠ ܠܗ ܘܚܕ ܢܩܫܐ ܓܪܫ ܠܗܘܢ ܘܐܘܢ ܚܕ طرح ܝܗܒܠ ܠܗܘܢ، ܐܗܐ طرح ܠܐܟܐ ܐܢܐ ܝܘܢ ܛܥܢ ܡܢܬܐ ܡܢ مهندس ܘܠܢܬܝܢ، ܕܡܓܕ ܒܛܥܢܐ ܡܢܬܐ ܡܢ ܓܒܐ ܕܣܝܥܬܐ ܡܕܒܪܢܬܐ ܕܡܘܬܒܐ، ܐܢ ܗܘܝܐ ܠܐܟܐ ܪܒܐ ܪܒܐ ܒܛܥܢܐ ܡܢܬܐ ܡܢܗ ܘܒܛܠܒܢ ܚܕ ܟܦܐ ܡܚܝܬܘܢ ܠܗ ܩܕ ܕܡܓܕ ܩܐ ܕܝܢ ܪܒܐ ܙܚܡܬ. ܟܠ ܫܘܠܢ̈ܐ ܕܝܢ ܡܢ ܢܩܫܐ ܓܪܫܬܐ، ܡܢ ܐܡܙܐ ܥܒܕܬܐ، ܡܢ ܦܪܘܢܐ، ܟܠܢ ܫܘܠܢ̈ܢ ܐܗܐ ܢܩܒܐ، ܐܗܐ مهندس ܩܐ ܕܝܢ ܟܠܗ ܒܬ ܐܬܐ. ܩܐ ܕܝܢ ܐܬܐ ܠܗܘܢ ܗܝ ܥܕܢܐ ܕܦܪܘܢܐ ܗܘܐ ܫܩܠܚ ܗܘܐ، ܐܝܟ ܕܚܪܬܝ، ܐܝܟ ܒܬ ܚܪܢ ܠܗܘܢ ܒܝܕܥܝܐ، ܒܠܟܐ ܚܕܟܡܐ ܠܐ ܝܗܘܐ، ܚܕܟܡܐ ܠܐ ܝܗܘܐ، 110 ܡܠܝܘܢ̈ܐ شهرداری ܩܐ ܕܝܢ عوارض و جریمه ܟܡܒܘܕ ܬܢܐ ܒܨܘܪܘܬܐ ܕܟܪܫ ܬܡܐ ܩܐ ܕܝܢ ܝܢܐ ܥܒܝܕ ܠܢ. ܩܕ ܡܢ ܕܗܝ ܥܕܢܬܐ ܗܠ ܐܕܝܘܡ ܐܗܐ ܢܩܒܐ ܦܘܠܚܢܐ ܝܠܗ ܥܠ ܕܐܗܐ ܡܢܕܝ ܩܕ ܐܗܐ ܡܒܨܪܐ ܠܗ ܝܐ صفر ܥܒܕܐ ܠܗ. ܐܕܝܘܡ ܕܗܘܝܐ ܒܣܡܬܐ ܡܢܗ ܛܠܒ ܠܢ ܐܬܝܬ ܗܘܐ ܬܡܐ شهردار و ܬܡܐ ܐܢ توضيحات ܕلازم ܝܗܘܐ ܩܐ شهردار ܝܗܒܐ ܠܗ ܘܝܐ ܒܣܝܡܬܐ ܒܛܥܢܚ ܡܢܬܐ ܡܢܗ. ܘشهردار ܩܘܠܐ ܝܗܒܠܗ ܩܐ ܕܝܢ ܩܕ ܐܝܢ ܕܐ ܩܐ ܕܝܢ ܗܠ ܥܒܕ ܠܗ، ܘܗܪ ܛܠܝܒܐ ܠܗ ܪܒܐ سريع ܐܡܝܪܗ ܩܕ ܗܪ ܐܕܝܘܡ ܡܡܛܝܡܘܢ ܠܗ ܩܕ ܡܬܚ ܠܗ ܓܘ کمیسیون ܩܕ ܝܘܟܘܢ ܗܠ ܗܘ ܕܚܠܐ ܐܗܐ ܦܪܘܢܐ صادر ܗܘܝܐ ܩܕ ܐܙܠܝܬܘܢ، ܐܠܐ ܚܪܬܐ ܗܕܐ ܦܝܫܬܐ ܗܝܪܝܬܐ ܐܚܪܢܐ ܩܕ ܡܨܚ ܐܝܢ ܢܒܠܚ ܠܗ ܠܩܕܡܐ. ܐܝܢܐ ܕܐܟܝ ܦܘܩܕ ܠܗ ܡܝܩܪܐ ܢܝܢܘܣ، ܐܚܢܢ ܚܕ ܡܢܕܝ ܛܠܒ ܠܢ ܡܢ شهردار، شهردار 10 ܡܢܕܝܢ̈ܐ ܡܢ ܕܝܢ ܛܠܒ. ܐܚܢܢ ܐܢ ܚܕ، مثلا، ܚܕ ܬܪܝ ܡܣܠܐ ܛܠܝܒܐ ܠܢ، ܐܘܢ ܐܘܚܬܐ ܡܣܠܐ ܐܝܬ ܗܘܐ ܠܗ ܩܕ ܐܚܢܢ ܒܚܫܒܢ ܚܫܠܢ ܓܢܢ ܛܠܒܚ ܡܢܕܝ، ܬܡܐ ܓܘ ܫܩܠܢ ܓܢܢ ܡܢܕܝܢ ܡܢܕܝ ܒܛܠܒܐ، ܗܝܪܬܐ ܒܛܠܒܐ. ܐܝܢܐ ܚܘܒ لازم ܝܠܗ ܐܗܐ ܣܢܝܩܘܬܐ ܐܝܬ، ܣܒܒ ܐܚܢܢ ܐܝܟܐ ܕܒܪܚܫܚ ܟܠ ܚܕ ܡܫܬܐܠܢܐ ܩܕ ܒܪܚܫܚ ܠܐܟܐ، ܐܢܝ ܡܫܬܐܠܢ̈ܐ ܡܝܩܪܐ ܝܘܢܬܢ، ܐܝܟ ܩܝܘܡܐ ܕܐܢܫ̈ܐ ܕܐܪܦܐ ܕܐܗܐ ܡܕܝܢܬܐ ܒܝܕܥܝܐ. ܠܐ ܝܢܐ ܒܝܕܥܝܐ ܩܝܘܡܐ ܕܐܬܘܪ̈ܝܐ. ܫܒܘܩ ܡܢ ܩܝܘܡܐ ܕܐܬܘܪ̈ܝܐ ܩܕ ܝܢܐ ܠܐܟܐ، ܐܡܪܐ ܩܝܘܡܐ ܕܐܪܦܐ ܕܡܕܝܢܬܐ ܕܝܢ. ܝܥܢܝ ܐܗܐ ܩܝܘܡܐ ܕܡܕܝܢܬܐ ܕܝܢ ܕܐ ܝܠܗ. ܘܐܚܢܢ ܫܬܒܗܘܪܐ ܒܘܬ ܕܐܗܐ ܡܢܕܝ، ܕܡܓܕ ܒܛܥܢܚ ܡܢܬܐ ܩܐ ܕܐܗܐ ܦܘܠܚܢܐ ܫܦܝܪܐ ܩܕ ܗܠ ܐܕܝܐ ܦܠܝܚܐ ܝܠܗ ܘܐܝܬܠܢ ܗܝܒܝ ܗܪ ܗܕܟ ܒܬ ܐܙܠ ܠܩܕܡܐ. ܐܚܢܢ ܚܕ ܟܬܪܐ ܕܐܝܬ ܗܘܐ ܠܢ ܐܝܢ ܕܬܢܢ ܠܗ، ܣܒܒ ܒܥܝܐ ܝܘܚ ܟܠ ܡܢܕܝ ܝܕܥܝܬܘܢ ܠܗ. ܓܘ ܛܫܘܐ ܚܕ ܡܢܕܝ ܠܐ ܗܘܐ. ܐܚܢܢ ܐܝܬܠܢ ܒܝܬ ܩܒܘܪ̈ܘܬܐ ܓܘ ܐܠܒܓ، ܩܕ ܦܝܫܐ ܝܢܐ ܠܐ، ܐܚܪܢܐ ܠܐ ܒܐܡܪܐ، ܝܥܢܝ ܢܦܝܠܐ ܝܢܐ ܓܘ ܡܕܝܢܬܐ. ܗܝ ܥܕܢܐ ܕܡܬܐ ܗܘܐ ܐܚܢܢ ܟܬܒ ܠܢ ܟܬܒܐ ܩܐ أوقاف، ܡܢ أوقاف ܛܠܒ ܠܢ ܐܡܝܪܢ، ܐܝܐ ܐܪ̈ܥܬܐ، ܐܝܙܙܐ ܝܗܒܝ ܐܚܢܢ تحت نظر ܕأوقاف ܙܒܢܚ ܠܗܘܢ، ܐܢܝ ܡܘܬܢ̈ܐ ܬܡܐ ܩܕ ܚܕܟܡܐ ܕܩܨܝܪ̈ܐ ܝܢܐ، ܟܘܢ ܣܗܡܐ ܙܘܕܐ ܦܘܠܛܐ ܝܢܐ، ܢܘܒܠܐ ܝܢܐ، ܣܘܦܝܐ ܝܢܐ ܓܘ ܠܦܫܢ، ܐܢܝ ܕܐ ܦܠܛܚ ܠܗܘܢ ܢܒܠܚ ܠܗܘܢ ܬܡܐ ܐܝ ܐܪܥܐ ܬܦܟܝܟ ܥܒܕܚ ܠܗ، ܙܒܢܚ ܠܗ، ܘܚܪܓܗ ܢܒܠܚ ܡܬܚ ܠܗ ܗܪ ܥܠ ܕܐܢܝ ܒܝܬ ܩܒܘܪ̈ܘܬܐ ܓܘ ܠܦܫܢ. أوقاف موافقة ܥܒܕ ܠܗ، ܗܘܝܪܚ ܠܗ، ܐܬܐ ܠܢ ܓܘ ܕܐܢܝ مراحل ܘܐܬܐ ܠܗ ܥܒܪܐ ܓܘ محدودة ܕܡܕܝܢܬܐ. ܘܐܗܐ ܡܢܕܝ ܒܣ ܗܘܐ ܠܗ ܚܕ ܡܟܠܝܬܐ ܗܘܐ ܠܗ ܘܦܝܫܠܢ ܐܚܢܢ. ܗܠܒܬ، ܒܢܝ̈ ܡܬܐ ܕܐܠܒܓ ܓܢܝܗܝ ܚܕ صورت جلسه ܐܗܐ ܡܢܕܝ ܡܘܬܒܐ ܓܘ اختيار ܕܡܘܬܒܐ، ܩܕ ܡܘܬܒܐ ܐܗܐ ܫܘܠܐ ܥܒܕ ܗܘܐ ܠܗ، ܝܥܢܝ ܐܝܙܙܐ ܝܗܒܠ ܗܘܐ. ܐܚܢܢ، ܟܘܢ ܢܦܝܠܐ ܓܘ محدودة ܕܡܕܝܢܬܐ، ܐܗܐ ܒܣ ܗܘܐ ܠܗ ܩܕ أوقاف ܠܐ ܗܘܐ ܠܗ ܚܕ ܐܝܕܐ ܐܚܪܢܐ ܬܡܐ. ܩܐ ܒܘܬ ܕܐܗܐ ܐܚܢܢ ܡܢܕܪܫ ܡܢ شهردار ܛܠܒ ܠܢ ܩܕ ܒܕܐܗܐ ܡܣܠܐ ܗܝܪܢ، ܩܘܠܐ ܝܗܒܠ ܠܗ ܩܐ ܕܝܢ ܩܕ حتما ܗܝܪܚ ܠܘܟܘܢ ܘܐܗܐ ܫܘܠܐ ܢܒܠܚ ܠܗ ܠܩܕܡܐ. ܐܢܐ ܚܕܟܡܐ ܫܘܠܢ̈ܐ ܗܘܐ ܩܕ ܐܕܝܘܡ ܒܠܐܚܪܐ ܒܕܐܢܝ ܬܦܩܝܬ̈ܐ ܒܝܗܒܐ. ܠܐܟܐ ܐܝܟ ܡܫܬܐܠܢ̈ܐ ܕܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ، ܘܙܓܕܐ ܕܝܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ ܓܘ ܐܘܪܡܝ، ܒܛܥܢܐ ܡܢܬܐ ܡܢ ܡܝܩܪܐ ܝܘܢܬܢ ܩܐ ܟܠ ܕܐܢܝ ܦܘܠܚܢ̈ܐ ܫܦܝܪ̈ܐ، ܩܐ ܗܝܪ̈ܝܬܐ، ܩܐ ܣܢܕܝܬ̈ܐ ܩܕ ܥܒܝܕܐ ܠܗ ܡܢ ܡܘܬܒܐ ܘܡܢ ܡܠܬ ܘܠܐܟܐ ܓܘ ܐܘܪܡܝ. ܘܚܕ ܛܥܢܬܐ ܕܡܢܬܐ ܕܐܝܬܠܝ ܡܢܗ ܩܕ ܓܘ ܕܐܢܝ ܗܡܙܡܝܬ̈ܐ ܪܒܐ ܫܦܝܪ̈ܐ ܓܘ مجلس ܗܘܡܙܡܐ ܠܗ ܝܪܚܐ ܕܥܒܪܐ، ܩܕ دفاع ܥܒܕ ܠܗ ܡܢ ܗܩܘܝܬ̈ܐ ܕܡܠܬܢ، ܡܢ ܕܐܢܝ ܒܨܘܪܝܬ̈ܐ ܩܕ ܐܝܬ ܗܘܐ ܠܗ ܡܠܬܢ، ܡܢ ܕܐܢܝ ܟܠܫܐ ܕܗܩܘܝܬ̈ܐ ܩܕ ܓܘ ܡܠܬܢ ܐܝܬ ܗܘܐ، حماية ܥܒܕ ܠܗ ܘܣܩ ܠܗ ܬܡܐ ܗܘܡܙܡܐ ܠܗ، ܘܡܢ ܡܫܬܐܠܢ̈ܐ ܕܐܬܪܐ ܛܠܒ ܠܗ ܩܕ ܐܢܝ ܟܬܪ̈ܐ ܓܘ ܡܠܬܢ ܦܝܫܝ ܫܪܝ. ܘܒܗܝܒܝ ܝܘܚ ܒܗܝܪܬܐ ܕܪܒܐ ܘܒܛܠܒܝܬ̈ܐ ܩܕ ܥܒܝܕܐ ܝܠܗ ܘܦܝܓܝܪܝ ܩܕ ܗܘܝܐ ܝܠܗ، ܗܘܝܐ ܝܠܗ، ܐܡܐ ܟܐ ܐܡܐ ܒܝܕܥܝܐ ܝܘܚ ܩܕ ܐܢܝ ܟܬܪ̈ܐ حتما ܒܬ ܦܝܫܝ ܫܪܝܐ، ܘܐܝܓܙܐ ܠܐ ܦܝܫܐ ܝܗܒܠܬܐ ܩܕ ܗܝܟ ܗܩܘܝܬܐ ܡܢ ܗܝܟ ܚܕ ܒܢܝ̈ ܐܘܡܬܢ ܡܘܚܒ̈ܐ ܓܘ ܕܐܗܐ ܐܬܪܐ ܦܝܫܐ ܟܠܝܫܬܐ ܝܐ ܦܝܫܐ ܫܩܝܠܬܐ. ܐܢܐ ܠܐܟܐ ܚܕ فرصة، ܐܗܐ فرصة ܒܚܙܝܐ ܝܘܢ ܠܐܟܐ ܚܕ ܓܡܥܬܐ ܝܠܗ ܫܦܝܪܬܐ. ܡܢ ܓܒܐ ܕܡܘܬܒܐ ܒܥܝܢ ܛܥܢܢ ܡܢܬܐ ܡܢ ܐܕܝܐ ܬܠܬܐ ܥܕܬ̈ܐ ܐܝܬܠܢ، ܡܢ ܛܠܢ ܕܐܢܝ ܥܕܬ̈ܐ ܩܕ ܝܢܐ، ܕܡܓܕ ܒܛܥܢܢ ܡܢܬܐ ܘܐܡܪܢ ܗܘܝ ܒܣܝܡ̈ܐ ܒܕܗܝ ܬܦܩܝܬ̈ܐ، ܗܡܙܡܝܬ̈ܐ ܘܝܗܒܠܬܐ ܕܬܚܡܢܬܐ ܩܐ ܕܝܢ ܐܝܟ ܡܘܬܒܐ، ܘܗܝܪܬܐ ܘܣܢܕܬܐ ܕܡܘܬܒܐ ܓܢܗ ܒܥܝܣ ܗܘܝܐ ܝܠܗ ܩܕ ܐܚܢܢ ܥܒܘܕ̈ܐ ܕܐܗܐ ܡܠܬ ܠܒܢ ܒܘܫ ܫܩܠ. ܐܚܢܢ ܓܘ ܫܘܪܝܐ ܕܫܢܬܐ ܚܕ شعار ܝܗܒܠܢ، ܐܝܢܐ ܠܐ ܝܘܚ ܒܥܝܐ ܓܘ شعار ܦܐܫ. ܐܡܝܪܢ ܐܗܐ ܫܢܬܐ ܡܬܚ ܠܗ ܫܡܗ ܫܢܬܐ ܕܚܘܝܕܐ ܘܝܘܣܘܪܐ. ܗܘܝ ܠܢ ܝܘܣܘܪܐ ܡܘܝܕܠܐ، ܘܐܗܐ ܝܘܣܘܪܐ ܒܥܝܣ ܕܚܘܝܕܐ ܗܘܝ ܠܗ. ܐܢܐ ܢܝܫܢܩܗ ܓܘ ܫܘܪܝܐ ܕܐܗܐ ܫܢܬܐ ܪܒܐ ܨܦܝܝ ܚܙܝܐ ܠܝ. ܒܗܝܪܬܐ ܕܐܢܝ ܥܕܬ̈ܐ ܘܒܣܢܕܬܝܗܝ ܘܩܒܠܬܐ ܕܡܘܬܒܐ ܐܝܟ ܡܫܬܐܠܢܐ، ܕܡܓܕ ܐܗܐ ܡܢܕܝ، ܝܥܢܝ ܐܝܟ ܚܕ ܣܪܣܬܘܬܐ ܒܝܠܗ ܩܐ ܕܝܢ. ܩܐ ܕܐܗܐ ܡܢܕܝ ܕܡܓܕ ܠܐܟܐ ܐܢܐ ܒܛܥܢܐ ܡܢܬܐ ܡܢ ܟܠܗ، ܡܢ ܡܪܝ ܬܐܘܡܐ، ܡܢ ܩܫܝܫܐ ܕܪܝܘܫ، ܡܢ ܩܫܝܫܐ ܐܠܝܐ، ܡܢ ܟܠܗ ܡܫܬܐܠܢ̈ܐ ܕܢܐ ܕܢܐ ܒܛܥܢܐ ܡܢܬܐ، ܩܕ ܕܡܓܕ ܐܝܡܢ ܐܬܝܚ، ܚܝܫܚ، ܒܘܩܪܚ، ܣܘܚܨܝܚ، ܛܠܝܒܚ، ܗܘܝܪܢ ܝܢܐ، ܣܢܝܕܢ ܝܢܐ ܒܟܠ ܚܦܨܬܐ. ܗܘܝ ܒܣܝܡ̈ܐ، ܒܛܥܢܐ ܡܢܬܐ. ܚܕ ܡܢܕܝ ܕܠܐܟܐ ܬܢܢ ܡܟܠܢ، ܦܪܩܢ ܚܒܪܝ. ܡܘܬܒܐ ܐܕܝܘܡ ܕܡܓܕ ܣܢܝܩܐ ܕܗܝܪ̈ܝܬܐ ܕܡܠܬ ܝܠܗ. ܣܢܝܩܐ ܕܐܗܐ ܝܠܗ ܩܕ ܐܚܬܘܢ ܚܠܛܐ ܕܡܘܬܒܐ، ܝܐ ܚܠܛܐ ܕܡܫܬܐܠܢ̈ܐ، ܚܠܛܐ ܕܥܒܘܕ̈ܐ ܕܡܘܬܒܐ، ܕܒܩܝܬܘܢ ܠܗܘܢ ܘܬܢܝܬܘܢ ܠܗܘܢ. انتقاد. ܗܕܟܐ ܠܐ ܥܒܘܕܘܢ ܩܕ ܐܚܢܢ ܚܫܒܚ ܨܦܝܝ ܦܘܠܚܢܐ، ܕܘܙ ܦܘܠܚܢܐ. ܒܠܐ ܬܢܝܬܘܟܘܢ، انتقاد ܠܐ ܥܒܕܬܘܟܘܢ. ܒܥܝܣ ܗܘܝܬܘܢ ܐܚܢܢ ܚܠܛܢ ܒܘܫ ܙܝܕܐ. ܒܥܝܣ ܗܘܝܬܘܢ ܩܕ ܐܚܢܢ ܗܕܟܐ ܩܐ ܓܢܢ ܚܫܒܚ ܩܕ ܪܒܐ ܕܘܙ ܦܘܠܚܢܚ، ܪܒܐ ܨܦܝܝ ܦܘܠܚܢܚ، ܘܗܝܟ ܐܢܫܐ ܡܢܢ انتقاد ܠܝܬ ܠܗ. ܐܢܐ ܡܢܘܟܘܢ ܚܫܒܐ، ܡܢ ܟܠ ܒܢܝ̈ ܡܠܬ. ܐܝܟܐ ܕܒܚܙܝܐ ܝܬܘܢ ܚܕ ܚܠܛܐ ܒܬܚܡܢܬܐ ܕܓܢܘܟܘܢ، ܐܝܟܐ ܕܒܚܙܝܐ ܝܬܘܢ ܚܕ ܒܨܘܪܘܬܐ ܒܓܫܩܬܐ ܕܓܢܘܟܘܢ، حتماً ܝܐ ܟܬܘܒܘܢ ܗܒܠܘܢ ܠܗ ܩܐ ܡܘܬܒܐ، ܐܢ ܟܬܒܝܬܘܢ ܝܗܒܝܬܘܢ ܟܐ ܪܒܐ ܒܘܫ ܨܦܝܝ ܗܘܝܐ ܝܢܐ. ܟܘܢ ܗܝ ܥܕܢܬܐ ܛܪܝ ܐܢܝ، ܕܐܬܝ ܗܡܙܡܬܐ ܒܬ ܗܘܝܐ ܓܘ ܣܝܥܬܐ ܘܒܘܫ ܝܘܬܪܢܐ ܦܝܫ ܝܗܒܐ. ܐܠܐ ܡܢܕܪܫ ܟܐ ܡܨܝܬܘܢ ܐܗܐ انتقادܘܟܘܢ ܡܢ شخص ܝܐ ܡܢ أشخاص ܥܒܕܝܬܘܢ ܠܗ ܘܓܘܘܒܐ ܗܪ ܗܕܟܐ ܒܝܕܥܝܐ ܝܬܘܢ ܓܘ ܥܒܕܘܬܐ ܘܡܢ ܒܬܪ ܗܕܟܐ ܒܚܙܝܬܘܢ. ܐܝܬܠܝ ܗܝܒܝ ܗܡܫܐ ܡܢܬܝܢ̈ܐ ܗܘܝܬܘܢ. ܐܝܬܠܝ ܗܝܒܝ ܘܒܛܠܒܢ ܡܢ ܡܪܝܐ ܐܠܗܐ ܒܘܪܟܬܐ ܕܗܘܝ ܓܘ ܒܬܘ̈ܬܘܟܘܢ، ܓܘ ܣܘܦܪܘܟܘܢ، ܘܗܪ ܗܕܟܐ ܗܝܪܢܐ ܗܘܝ، ܣܢܕܢܐ ܗܘܝ ܩܕ ܗܡܫܐ ܗܘܝܬܘܢ ܣܠܡܬ ܘܚܕܝܐ ܘܦܨܝܚܐ ܓܘ ܒܝܬܘܟܘܢ ܡܢ ܗܕܡ̈ܐ ܕܒܝܬܘܟܘܢ. ܗܘܝܬܘܢ ܒܣܝܡ̈ܐ ܘܒܛܥܢܐ ܡܢܬܐ، ܘܡܝܩܪܐ ܝܘܢܬܢ ܒܣܝܕܢ ܦܩܕ ܠܐܟܐ ܗܡܙܡܬܐ. ܒܣܝܡܐ. ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܫܡܐ ܚܩܝܪܐ ܕܐܘܡܬܢ ܓܢܒܪܬܐ ܐܬܘܪܝܬܐ، ܒܚܨܨܐ ܕܡܩܠܣܐ ܩܫܝܫܐ ܕܪܝܘܫ، ܗܕܡ̈ܐ ܡܘܚܒ̈ܐ ܕܣܝܥܬܐ ܕܡܘܬܒܐ ܕܐܬܘܪ̈ܝܐ ܕܐܘܪܡܝ، ܚܕܪ̈ܘܢܗ، ܣܝܥܬܐ ܕܥܕܬܢ، ܟܠܘܟܘܢ ܚܬܘ̈ܬܝ ܐܚܘܢܘ̈ܬܝ ܡܘܚܒ̈ܐ. ܡܩܪܘܒܢ ܚܘܒܝ، ܫܠܡܝ، ܐܝܩܪܝ ܩܬܘܟܘܢ. ܒܪܘܟܘܢ ܡܘܠܕܐ ܕܡܪܢ ܝܫܘܥ ܡܫܝܚܐ ܦܪܘܩܢ ܣܘܓܘܠ ܩܐ ܟܠܘܟܘܢ، ܘܗܪ ܗܕܟ ܫܢܬܐ ܕ2013. ܡܢ ܡܪܝܐ ܐܠܗܐ ܒܛܠܒܢ ܩܕ ܐܗܐ ܫܢܬܐ ܗܘܝܐ ܡܠܝܬܐ ܡܢ ܒܘܪ̈ܟܬܐ، ܣܠܡܬܘܬܐ ܩܐ ܡܠܬܢ، ܩܐ ܕܐܗܐ ܡܠܬܢ ܩܕ ܓܘ ܕܐܗܐ ܐܬܪܐ ܪܗܬ ܝܘܚ. ܐܝܢܐ ܓܘ ܐܬܪ̈ܘܬܐ ܕܚܕܪ̈ܘܢܢ ܓܘ ܪܒܐ ܟܬܢܝܬ̈ܐ، ܓܘ ܐܝܟܢܝܘܬܐ ܠܐ ܫܦܝܪ̈ܐ، ܓܘ ܐܝܟܢܝܘܬܐ ܠܐ ܨܦܝܝ، ܓܘ ܚܕܟܡܐ ܐܝܟܢܝܘܬܐ ܕܡܓܕ ܓܢܓܪܢ ܕܪܘܚܐ ܘܥܓܙܢ̈ܐ. ܒܢܝ̈ ܡܠܬܢ ܓܘ ܣܘܪܝܐ ܚܕܟܡܐ ܐܚܘܠܬ̈ܐ ܪܒܐ ܫܦܝܪ̈ܐ، ܓܘ ܥܝܪܩ ܓܘ ܐܢܟܪܝܬܐ ܝܢܐ. ܥܝܪܩ ܐܢܐ ܠܐ ܝܘܢ ܒܚܙܝܐ ܓܪܒܝܐ ܕܥܝܪܩ، ܫܠܝܘܬܐ ܝܢܐ ܐܝܬܢ ܓܘܗ. ܐܢܐ ܡܠܬܢ ܒܚܙܝܐ ܝܘܢ ܓܘ ܒܓܕܕ، ܡܠܬܢ ܒܚܙܝܐ ܝܘܢ ܓܘ ܡܘܨܠ، ܡܠܬܢ ܒܚܙܝܐ ܝܘܢ ܓܘ ܟܪܟܘܟ، ܓܘ ܒܓܕܝܕܐ ܘܕܘܟܢ̈ܐ ܐܚܪ̈ܢܐ، ܩܕ ܐܚܘܠܬ̈ܐ ܐܘܚܟܐ ܠܐ ܝܢܐ ܨܦܝܝ، ܟܠ ܪܦܦܐ ܓܘ ܐܢܟܪܬܐ ܙܘܙܬܘܬܐ. ܐܚܢܢ ܓܗܐ ܕܡܓܕ ܫܟܪܚ ܠܗ ܐܠܗܢ، ܣܓܕܚ ܠܗܘܢ ܥܘܡܪ̈ܢܢ، ܐܢܝ ܩܕܝܫ̈ܢ ܩܕ ܡܝܟܐ ܝܢܐ ܓܘ ܕܐܗܐ ܕܫܬܐ ܕܐܘܪܡܝ، 100 ܥܘܡܪ̈ܢܐ ܒܠܟܐ ܒܘܫ ܙܘܕܐ، ܟܠ ܚܕ ܡܢܗ ܕܘܟܪܢܐ ܒܕܒܩܚ، ܫܪ̈ܘܬܐ ܒܕܒܩܚ، ܪܚܫܚ ܓܘ ܣܦܘܩܬܐ، ܨܠܘܝܐ ܝܘܚ، ܒܛܠܒܐ ܝܘܚ، ܦܪܦܘܠܐ ܝܘܚ ܒܝܗ. ܚܛܪܓܡ ܝܘܢ ܐܢܝ ܕܝܢܐ ܥܠܬܐ ܕܩܕ ܐܚܢܢ ܠܐܟܐ ܓܘ ܟܠ ܡܬܚܐ ܐܚܘܠܬ̈ܐ ܓܘ ܕܐܗܐ ܐܬܪܐ ܩܘܒܠ ܡܢܗ ܒܝܚ ܓܘ ܚܕ ܐܝܟܢܝܘܬܐ ܪܒܐ ܨܦܝܝ ܒܚܝܐ. ܚܛܪܓܡ ܝܘܢ ܐܢ ܕܡܐ ܕܣܗܕ̈ܢ ܩܕܝܫ̈ܐ ܘܕܡܐ ܕܣܗܕ̈ܐ ܕܡܠܬܢ ܟܠܢܬܐ ܩܐ ܕܝܢ ܠܐܟܐ ܒܢܛܪܐ ܚܡܘܝܢ ܝܢܐ، ܘܐܢܝ ܗܘܝܢܐ ܥܠܬܐ ܕܩܕ ܠܐ ܒܘܫ ܥܠܢ ܚܘܙܕܓܐ ܐܬܝ ܓܘܢܝܬܐ ܠܐ ܨܦܝܝ ܩܐ ܕܡܝ. ܓܘ ܥܝܪܩ ܩܘܝܡܐ ܗܘܐ ܠܗ، ܫܘܚܠܦܐ ܐܬܐ ܠܗ، ܒܚܙܝܐ ܝܘܚ ܟܡܐ ܐܠܦ̈ܐ ܓܢܬ̈ܐ ܡܢ ܡܠܬܢ ܓܘ ܡܘܬܒܐ ܐܝܟܢܝܬܐ ܚܫܢܐ. ܓܘ ܣܘܪܝܐ ܚܕ ܩܘܝܡܐ ܝܠܗ، ܚܕ ܓܘܓܐ ܝܠܗ، ܒܚܙܝܐ ܝܘܚ ܡܘܕܝ ܐܚܘܠܬ̈ܐ ܒܪܝܐ ܝܢܐ. ܠܐܟܐ ܙܐ ܩܘܝܡܐ ܗܘܐ ܠܗ ܩܡ ܕܐܢܝ. ܘܩܘܝܡܐ ܒܠܟܐ ܕܚܕ ܢܛܘܦܬܐ ܕܕܡܐ ܠܐ ܗܘܐ ܠܗ ܥܠܬܐ ܕܣܒܒ ܐܚܢܢ ܐܬܘܪ̈ܝܐ ܡܫܝܚܝ̈ܐ ܝܘܚ، ܡܫܝܚܝ̈ܐ ܐܬܘܪ̈ܝܐ ܝܘܚ، ܝܐ ܟܠ ܦܨܠܐ ܕܓܢܢ ܒܥܝܚ ܩܪܚ ܠܗ، ܐܬܝ ܩܐ ܕܝܢ ܛܚܛܚܝ، ܥܘܡܪ̈ܢܢ ܡܦܩܝ ܠܗܘܢ، ܥܘܡܪ̈ܢܢ ܡܩܕܝ ܠܗܘܢ، ܐܢܫ̈ܢ ܕܒܩܝ ܠܗܘܢ، ܓܝܪܝ ܥܒܕܝ ܘܫܪܟܐ ܟܣܬ. ܒܚܝܠܐ ܕܐܠܗܐ ܐܗܐ ܫܢܬܐ ܩܐ ܒܢܝ̈ ܡܠܬܢ ܩܕ ܝܢܐ ܓܘ ܕܐܢܝ ܐܬܪ̈ܘܬܐ ܐܚܪ̈ܢܐ ܒܚܝܐ ܝܢܐ، ܗܘܝܐ ܚܕܐ ܫܢܬܐ ܡܠܝܬܐ ܡܢ ܫܠܡܐ، ܚܘܒܐ، ܟܠ ܚܕ ܡܢܢ ܨܠܚ ܩܬܗ، ܛܠܒܚ ܐܠܗܐ ܗܘܐ ܗܝܪܢܐ. ܐܢܐ ܬܠܬܐ ܝܘܡܢ̈ܐ ܩܕܡ ܐܕܝܐ ܡܢ ܛܘܠܛܢܘܬܐ ܕܡܪܝ ܓܝܘܪܓܝܣ ܡܚܝ ܗܘܐ ܬܠܝܦܘܢ ܒܓܕܕ ܗܡܙܘܡܐ ܗܘܐ، ܡܕܘܥܐ ܗܘܐ ܩܕ ܓܘ ܟܬܢܘܬܐ ܝܘܚ، ܐܚܘܠܬܢ ܠܐ ܝܢܐ ܨܦܝܝ، ܨܠܝܡܘܢ. ܐܡܝܪܝ ܓܣܝ ܐܚܢܢ ܣܢܝܩܐ ܕܨܠܘܬܘܟܘܢ ܝܘܚ. ܐܝܢܐ ܐܝܬ ܡܓܕ ܥܕܢܐ ܒܛܠܒܐ ܝܢܐ ܓܪܓ ܟܠ ܚܕ ܡܢܕܝ ܐܙܠܚ ܡܚܕܐ ܡܫܝܚܝ̈ܐ ܩܕܡܝ̈ܐ، ܩܕ ܫܬܘܗܪܬܢ ܝܠܗ ܐܚܢܢ ܡܫܝܚܝ̈ܐ ܩܕܡܝ̈ܐ ܝܘܚ، ܩܕ ܡܫܝܚܝܘܬܐ ܩܘܒܠܐ ܝܘܚ ܓܘ ܟܦܪܢܐ ܕܝܢ ܐܢܬܙܡܝܬܐ ܝܢܐ. ܐܝ ܡܠܬ ܩܕܡܝܬܐ ܕܡܫܝܚܝܘܬܐ ܩܘܒܠܬܐ ܝܠܗ ܐܚܢܢ. ܘܐܢܝ ܥܘܡܪ̈ܢܐ ܩܕ ܐܚܢܢ ܐܝܬܠܢ، ܥܘܡܪ̈ܢܐ ܕܝܢ ܐܢ ܩܕ ܥܬܝܩܐ ܝܢܐ. ܩܕ ܐܢܐ ܐܡܪܐ ܡܪܬܝ ܡܪܝܡ ܕܘܪܐ ܩܕܡܝܐ ܝܠܗ ܐܡܪܐ ܥܘܡܪܐ ܬܬܘܙ، ܐܡܪܝ ܠܐ، ܐܘ 400 ܫܢ̈ܐ ܒܬܪ ܕܝܢ ܐܬܝܐ ܝܠܗ ܠܝܬܘܬ. ܐܝ ܒܨܪ. ܝܥܢܝ ܓܘ ܪܒܐ ܐܚܘܠܬ̈ܐ ܒܐܬܝܐ ܝܘܚ ܪܚܫܚ ܒܚܙܝܐ ܝܘܚ ܟܠܝܬܢ، ܓܘܓܢ، ܦܨܝܬ ܒܥܝܚ ܫܢܚ ܡܢܣܝ ܒܩܐ. ܩܡ ܗܡܙܡܝܬܝ ܩܒܠܬܐ ܐܝܬܠܝ ܩܘܠܢܐ ܩܕ ܚܪܬܐ ܐܙܠܢ ܠܗܡܙܡܝܬܐ ܥܡܦܘܪܐ ܕܝܗܒܢ ܠܐܝܩܪܘܟܘܢ. ܐܢܐ ܗܡܫܐ ܩܬܘܟܘܢ ܬܘܢܝܢ ܟܠ ܡܢܕܝ ܪܒܐ ܪܗܬ ܟܐ ܗܡܙܡܢ. ܝܥܢܝ ܠܐ ܒܥܝܢ ܚܕ ܡܢܕܝ ܛܫܢ ܠܗ ܒܬܪ ܚܨܐ ܕܚܕ ܐܢܫܐ ܗܡܙܡܢ ܠܗ ܝܢ ܓܘ ܡܘܕܝ ܐܝܟܢܝܘܬܐ. ܘܓܘ ܟܣ ܦܪܡܢܕܪ ܬܝܒܚ ܗܘܐ، ܗܪ ܗܕܟܐ ܬܝܒܚ ܗܘܐ، ܡܝܩܪܐ ܣܬܢܠܝ ܩܐܝ ܐܡܝܪܗ، ܩܕ ܒܘܬ ܕܗܘ ܝܠܕܐ ܕ500 ܩܛܝܠܗ ܠܗ ܬܝܟܐ ܦܪܡܢܕܐ. ܩܕ ܗܘ ܝܠܕܐ ܐܬܝܐ ܝܠܗ ܡܘܕܥ ܠܗܘܢ ܩܕ ܚܘܟܡܐ إعدام ܘتصویب ܝܠܗ ܐܕܝܘܡ ܩܘܕܡܐ ܚܕ ܝܪܚܐ، ܚܡܫܐ ܝܪ̈ܚܐ، ܚܕ ܫܢܬܐ ܐܚܪܬܐ إعدام ܕܐܬܝ، ܓܘ ܕܝܠܗ ܡܘܕܝ ܕܐܟܝ، ܐܫܬܐ ܫܒܥܐ ܓܢܬ̈ܐ، ܬܡܢܝܐ ܓܢܬ̈ܐ ܝܬܝܒܐ ܝܘܚ ܬܡܐ، ܟܠ ܚܕ ܡܢܢ ܫܘܪܐ ܠܢ ܚܕ إظهار نظر ܥܒܕܐ. ܐܘܦ ܚܕ ܡܢܢ ܠܐ ܝܘܚ ܒܕܡܘܝܐ ܠܗ ܩܨܬ ܕܘܙ. ܐܗܐ ܡܢܚܦܢܬܐ ܝܠܗ. ܩܕ ܐܢܐ ܚܕ ܡܢܕܝ ܕܠܐ ܝܘܢ ܒܝܕܥܝܐ، ܐܬܝܢ ܟܣ ܚܕ ܡܫܬܐܠܢܐ ܗܡܙܡܢ ܒܣܘ، ܩܕ ܗܘ ܡܢܕܝ ܕܘܙ ܠܐ ܦܠܛ، ܚܪܬܐ ܐܬܝܢ ܐܢܐ ܢܬܘܢ ܓܘ ܕܪܕܘܣܐ ܠܐ ܡܨܢ ܓܡܢ ܠܗ، ܠܐ ܝܠܗ ܡܥܢܝܐ ܐܢܐ ܝܘܢܬܢ ܗܪ. ܐܢܐ ܡܫܬܐܠܢܐ ܠܐ ܡܨܢ ܓܡܢ. ܫܒܬܐ ܩܕܡܝܬܐ ܕܗܘ ܝܠܕܐ ܩܛܝܠܗ ܗܘܐ، ܐܒܗ̈ܗ ܠܐܟܐ ܐܬܝܐ ܗܘܘ ܒܝܝ ܬܦܝܩܐ ܗܘܘ. ܩܬܝ ܐܡܝܪܝ ܟܘ ܦܨܠܬܐ ܕܫܢܝܬܘܢ، ܐܢ ܒܣܡܐ ܠܘܟܘܢ ܩܐܝ ܬܝܡܘܢ، ܗܡܫܐ ܙܐ ܫܡܝܥܬܘܢ ܐܢܐ ܒܬܪ ܕܐܗܐ ܬܪܝ ܐܡܝܪܢ ܢܘܫܬܪܘ ܒܕܣ ܡܪܝ ܙܘܗܪܒ ܠܐ ܥܒܕܘܢ ܠܗ ܩܐ ܕܝܝ. ܘܗܠ ܐܕܝܘܡ، ܗܠ فرماندار ܠܐ ܝܠܗ ܡܚܝܐ تلفون، ܗܘܡܙܡ ܠܗ ܡܢ رئيس ܕܘܣܐ، ܚܪܝܙܐ ܠܗ ܩܕ ܓܘܪܡܐ ܕܐܗܐ ܝܠܕܐ ܡܘܕܝ ܝܢܐ، ܩܕ ܐܡܝܪܗ ܐܬ ܐܚܬܘܢ ܒܕܐܢܝ ܓܘܪܡܐ ܕܝܬܘܢ ܬܠܬܐ ܟܪ̈ܦܫܐ ܩܐ ܕܐܗܐ إعدام ܥܒܕ ܠܘܟܘܢ. ܕܘܙ ܝܠܗ ܝܢ ܠܐ؟ ܝܬܝܒܐ ܝܬܘܢ ܠܐܟܐ. ܚܘܒ ܐܬܝܐ ܝܠܗ ܐܕܝܐ ܡܘܕܥ ܠܗܘܢ ܩܕ بقرار ܝܠܗ ܐܗܐ، بقرار ܚܘܡܝܘܢ. ܩܡܘܕܝ ܠܐ ܝܠܗ ܦܝܫܐ ܬܘܢܝܬܐ؟ ܩܡܘ ܬܚܡܘܢܐ ܝܘܚ ܐܢܐ ܝܬܝܒܢ ܠܐܟܐ ܓܘ ܐܘܪܡܝ، ܟܠ ܡܢܕܝ ܥܒܕܢ ܬܢܢ ܐܢܐ ܥܒܝܕܘܢ؟ ܩܡܘ ܩܐ ܓܢܘܟܘܢ ܐܢܝ إجازة ܝܗܒܝܬܘܢ؟ ܡܫܬܐܠܢ̈ܐ، ܦܪ̈ܨܘܦܐ ܥܕܝ̈ܐ ܘܫܪܟܐ. ܩܡܘ؟ ܩܕ ܗܘ ܝܠܕܐ ܬܠܝ ܠܗ، ܚܪܬܐ ܬܢܝܬܘܢ ܩܐ ܝܘܡܐ ܐܝܙܓܕܐ ܠܐ ܚܫ ܠܗ ܒܬܪ ܕܐܗܐ؟ ܘܬܫܥܐ ܝܪ̈ܚܐ ܡܢ ܕܗܝ ܥܕܢܐ ܒܬܪ ܠܐ ܐܢܐ ܪܘܚܝ ܚܒܪܐ ܠܝܬ ܠܗ. ܡܘ ܒܥܝܐ ܝܬܘܢ، ܒܬܪ ܡܘ ܬܚܡܘܢܐ ܝܬܘܢ؟ ܐܝܟܐ ܒܥܝܚ ܐܙܠܚ؟ ܐܢ ܚܕ ܡܫܬܐܠܢܘܬܐ، ܚܕ ܦܪܨܘܦܐ ܐܝܬ ܠܗ ܥܝܢܗ ܓܗܐ ܚܘܪܝ ܐܙܠ ܒܬܪ ܕܗܝ ܡܫܬܐܠܢܘܬܐ. ܐܢܐ ܐܘܢ ܟܘܚ ܕܐܟܐ ܦܪܨܘܦܐ ܐܚܪܢܐ. ܓܪܓ ܐܙܠ ܒܬܪ ܕܗܝ ܡܫܬܐܠܢܘܬܐ. ܓܪܓ ܐܙܠ ܬܪܥܢܐ ܬܟܬܟ ܠܗܘܢ. ܐܢ ܐܕܝܘܡ ܐܢܐ ܝܘܢܬܢ ܐܠܒܫܬܐ ܕܐܚܬܘܢ ܡܘܠܒܫܘܬܘܢ ܥܠܝ، ܥܠ ܓܕܠܐ ܕܝܠܗ، ܐܢܐ ܬܪܥܢܐ ܬܟܬܟܢ ܠܗܘܢ ܥܠܝ ܒܬ ܦܬܚܝ، ܥܠܘܟܘܢ ܠܐ ܦܬܚܝ. ܠܐ ܝܢܐ ܩܐ ܝܘܢܬܢ ܒܝܬ ܟܘܠܝܐ ܐܢ ܬܪܥܢܐ ܦܬܚܐ ܣܘܓܘܝܠܝ ܩܐ ܐܝܙܓܕܐ ܕܐܬܘܪ̈ܝܐ ܓܘ ܡܘܬܒܐ ܢܡܘܣܝܐ ܕܐܬܪܐ ܬܪܥܢܐ ܦܬܚܐ ܝܢܐ. ܟܘ ܦܪܨܘܦܐ ܕܒܥܝܐ ܗܘܐ. ܐܝܬ ܗܘ ܦܪܨܘܦܐ ܟܡܐ ܡܨܝܬܐ ܒܬ ܗܘܝ ܠܗ، ܟܡܐ ܒܫܪܬܐ ܒܬ ܗܘܝ ܠܗ، ܟܡܐ ܗܡܙܡܬܗ ܦܪܡܝ ܠܗ، ܟܡܐ ܓܘܓܗ ܒܬ ܗܘܝ ܓܘܓܐ ܕܩܕ ܐܬܝ ܘܬܪܥܢܐ ܫܩܠ ܗܘܐ. ܪܒܐ ܡܢܘܟܘܢ ܣܗܕ̈ܐ ܬܪܝ ܓܢܝܗܝ ܓܘ ܕܐܗܐ ܡܕܝܢܬܐ ܗܘ ܟܡܐ ܕܡܐ ܐܝܬ ܗܘܐ ܠܗܘܢ ܓܘ ܕܘܢܝܐ، ܓܘ ܥܠܘܠܢ̈ܐ ܒܚܕܪܐ ܒܚܝܐ. ܗܘ ܟܡܐ ܕܡܐ ܐܝܬ ܗܘܐ ܠܗܘܢ، ܐܝܬ ܠܝ ܘܪܩܐ ܓܘ ܕܦܬܪܝ، ܓܘ پرونده، ܓܘ سوابقي. ܩܡ ܕܐܢܐ ܗܘܢ ܠܗ ܐܝܙܓܕܐ ܕܒܝܩܘ ܘܚܡܐ. ܫܒܥܐ ܫܢ̈ܐ ܩܡ ܕܐܬܝ ܒܝܝ ܐܝܙܓܕܐ. ܗܘ ܟܡܐ ܕܡܐ ܝܘܡܐ ܟܬܝܒܢ ܐܢܐ ܓܘܘܒ ܠܝ، ܟܬܝܒܢ منتظر تنفیذ ܕܗܘ ܟܡܐ ܕܡܐ ܝܘܚ. ܐܝܬ ܐܕܝ ܟܠ ܚܕ ܒܥܝܐ ܐܙܠ ܩܐ ܓܢܗ ܐܙܠ. ܐܢܐ ܙܐ ܒܝܬܒܢ ܓܘ ܬܗܪܢ، ܬܢܢ ܕܘܢܐ ܐܢܝ ܡܝܩܪ̈ܐ ܝܬܝܒܐ ܝܢܐ ܓܘ ܐܘܪܡܝ، ܟܠ ܫܘܠܐ ܒܫܘܪܐ ܝܢܐ ܥܒܕܝ ܠܗ، ܐܙܠܝ ܥܒܕܝ ܠܗ. ܩܡ ܐܢܐ ܐܙܠܢ ܪܫܝ ܡܡܪܢ ܐܙܠܢ ܢܦܠܢ. ܩܐ ܕܝܝ ܙܐ ܪܝܐ ܝܬܘܢ ܐܙܠܢ ܝܬܒܢ. ܡܩܕܢ ܐܝܙܓܕܐ ܕܩܡ ܕܝܝ ܝܢܐ ܐܙܠܢ ܝܬܒܢ ܓܘ ܒܝܬܝ. ܗܠ ܕܢܕܢܐ ܡܘܚܒ̈ܝ، ܗܠ ܕܢܕܢܐ، ܗܠ ܕܢܕܢܐ، ܐܗܐ ܐܢܝܘܬܐ ܩܐ ܕܝܢ ܒܬ ܐܟܠܐ. ܒܡܫܝܚܐ ܠܐ ܡܕܝܐ ܚܕ ܐܢܫܐ ܡܣܠܢ ܠܗ. ܒܩܕܝܫ̈ܐ ܕܡܪܢ ܠܐ ܡܕܝܐ. ܒܕܐܗܐ ܨܠܝܒܐ ܠܐ ܡܕܝܐ. ܐܝܢܐ ܐܢܝ ܓܘܓܐ ܥܠ ܙܝܢܐ ܕܡܠܬܢ ܝܢܐ. ܡܘܚܒ̈ܝ، ܚܕܟܡܐ ܡܢܕܝܢ̈ܐ ܥܒܕܚ ܩܕ ܡܥܒܘܪܚ ܡܠܬܢ ܬܚܘܬ ܒܘܩܪ̈ܐ. ܗܝ ܥܕܢܐ ܕܐܚܢܢ ܒܥܝܚ ܐܬܚ ܚܕ ܡܘܬܒܐ ܕܬܫܥܐ ܓܢܬ̈ܐ ܒܥܝܚ ܦܪܫܚ. ܗܝ ܥܕܢܐ ܕܐܬܝܬܐ ܕܪܝܐ ܝܗܒܠܬܐ ܩܐ ܚܕ ܦܪܨܘܦܐ، خيانة ܥܒܕܚ ܥܠ ܕܐܗܐ ܡܠܬ. ܣܒܒ ܒܚܙܝܐ ܝܢܐ ܓܘ ܫܘܠܛܢܐ، ܡܫܬܐܠܢ̈ܐ ܕܫܘܠܛܢܐ ܒܪܚܫܢܐ ܒܬܝܒܐ ܝܢܐ ܗܡܙܘܡܐ، ܚܙܝܡܘܢ ܐܗܐ ܡܠܬ ܡܘܕܝ ܡܠܬ ܝܠܗ. ܝܥܢܝ ܓܘܗ ܠܝܬܢ ܦܪܨܘܦܐ ܚܕ ܐܢܫܐ ܐܚܟܝ ܡܚܫܚܚ ܠܗ ܩܐ ܕܐܗܐ ܪܝܐ ܕܪܚ ܩܐ ܫܘܦܐ ܕܬܫܥܐ ܓܢܬ̈ܐ. ܐܗܐ خيانة ܝܠܗ.